ܐܝܬܠܢ ܕܐܝܐ ܦܣܘܩܐ ܕܫܒܥܐ، ܝܠܗ ܣܓܠܐ، ܝܢ ܣܓܠܐ ܕܫܒܥܐ ܘܚܦܘܪ̈ܐ. ܣܗܡܐ ܕܝܢ ܚܒܫ ܥܠ ܚܡܫܐ ܣܗܡ̈ܐ: ܝܕܥܬܐ ܬܫܥܝܬܐ ܕܐܪܥܐ، ܥܘܡܪܐ ܦܚܡܝܐ، ܥܘܡܪܐ ܕܫܠܡܐ، ܐܝܬܠܢ ܬܐܘܪܝܐ ܓܘ ܚܘܦܪܐ، ܘܐܝܬܠܢ ܥܘܡܪܐ ܐܪܥܝܐ. ܕܐܝܐ ܐܬܚ ܣܗܡܐ ܩܕܡܝܐ. ܣܗܡܐ ܩܕܡܝܐ، ܝܕܥܬܐ ܬܫܥܝܬܐ ܕܐܪܥܐ. ܐܚܢܝ ܝܕܘܥܐ ܕܥܠܡܬܐ ܟܠܝ ܗܘܐ ܥܠ ܝܕܥܬܐ ܬܫܥܝܬܐ ܕܐܪܥܐ. ܕܐܟܝ ܬܪܨ ܛܘܪ̈ܢܐ، ܕܐܟܝ ܬܪܨܝ ܫܒܥܐ ܚܕ̈ܬܐ، ܟܡܐ ܕܡܛܝ ܥܘܡܪܐ ܐܪܥܐ، ܐܪܩ ܕܡܢ ܫܩܘܠ ܠܗܘܢ ܗܢܝ ܫܘܐܠܐ، ܐܗܐ ܡܐ ܕܥܒܝܕ ܠܗ ܙܪܘܥܐ ܘܝܕܘܥܐ ܐܣܟܘܬܠܢܕܝܐ ܓܝܡܣ ܗܬܘܢ. ܓܝܡܣ ܗܬܘܢ ܡܢ ܫܢܬܐ 250 ܫܢ̈ܐ ܩܘܪܒܐܝܬ ܡܘܥܒܪܗ ܗܬܘܢ، ܝܢ ܗܘ ܓܝܡܣ ܗܬܘܢ ܝܬܝܪ ܡܢ 30 ܫܢ̈ܐ ܒܕܪܫܐ ܒܬܘܪܨܐ ܫܒܥܐ ܓܘ ܐܣܟܘܬܠܢܕܐ ܘܐܢܓܠܬܪܐ، ܘܡܫܟܚܝ ܦܘܢܝܐ ܒܘܬ ܐܗܐ ܫܘܐܠܐ، ܝܥܢܝ ܒܘܬ ܬܫܥܝܬܐ ܕܐܪܥܐ، ܒܘܬ ܐܗܐ ܫܘܬܐܣܠܗ ܝܘܠܦܢ ܓܝܘܠܘܓܝܐ ܚܕܬܐ. ܝܘܠܦܢ ܓܝܘܠܘܓܝܐ ܝܠܗ ܗܘ ܝܘܠܦܢ ܕܪܫ ܒܘܬ ܐܪܥܐ. ܝܕܥܝܬܘܢ، ܥܒܕ ܦܘܚܡܐ ܡܢ ܡܚܘܝܢ̈ܐ ܕܫܩܠܚ ܠܐܟܐ، ܕܘܓܡܐ ܘܚܕ ܫܒܝܠܐ ܘܕܘܓܡܐ ܕܓܘܢܚܐ. ܐܝܬܠܢ ܕܘܓܡܐ ܕܚܕ ܫܒܝܠܐ. ܓܘ ܫܢܬܐ ܕ1788 ܟܢܫܠܗ ܓܝܡܣ ܗܬܘܢ ܡܥܪܢܘܬܐ ܘܟܬܒܠܗ ܣܝܡܐ ܕܐܘܪܝܐ ܕܐܪܥܐ ܘܡܝܕܥܐ ܕܩܕܡ ܝܠܗ ܩܕܝܠܐ ܕܕܥܒܪ. ܐܗܐ ܣܘܟܠܐ ܕܥܡܠܝܬܐ ܕܕܥܒܪ ܕܝܩܘܬܐ ܒܩܐܡ ܐܝܟ ܓܪܒܬܐ ܘܪܓܠܬܐ. ܝܕܥܝܬܘܢ ܐܝܟ ܓܪܒܬܐ ܪܓܠܬܐ. ܦܐܫ ܕܡܝܢܐ ܐܘ ܠܐ ܫܚܠܦܝ ܥܡ ܥܒܪ ܙܒܢܐ، ܥܒܪܬܐ ܕܙܒܢܐ. ܩܪܝ ܐܗܐ ܚܫܒܬܐ ܐܕܝܘܡ ܕܘܓܡܐ ܕܚܕ ܫܒܝܠܐ. ܕܘܓܡܐ ܕܚܕ ܫܒܝܠܐ ܡܘܕܝ ܝܠܗ؟ ܝܠܗ ܪܢܝܐ ܐܡܪܢܐ ܕܥܡܠܝܬ̈ܐ ܓܝܘܠܘܓܝ̈ܐ ܬܚܒܝ ܐܣܟܝܡܐ ܕܐܪܥܐ ܒܩܐܡ ܝܠܗ ܥܡܠܝܬܐ ܝܬܐ ܕܗܘܐ ܥܒܘܕܐ ܒܡܬܚܐ ܕܬܫܥܝܬܐ ܕܐܪܥܐ. ܝܕܥܝܬܘܢ، ܦܠܐܟܐ ܐܝܬܠܢ ܒܘܬ ܡܘܕܝ ܫܩܝܠ ܠܗ ܒܐܡܪܐ ܝܠܗ ܐܕܝܘܡ ܒܩܐܡ ܕܥܒܪ ܐܝܟ ܓܪܒܬܐ ܘܪܓܠܝܬܐ ܪܒܐ ܓܗ̈ܐ، ܐܝܡܢ ܕܟܐܦ̈ܐ ܦܝܫܝ ܪܓܝܠܐ، ܕܘܟܢ̈ܐ ܐܚܪ̈ܢܐ ܦܝܫܝ ܡܘܕܝ، ܬܪܨܝ ܐܝܡܢ ܕܪܓܠܝ ܒܚܕ ܫܘܦܐ ܓܒܐ ܕܡܝ̈ܐ، ܦܬܡܐ ܫܩܠܝ ܫܘܦܐ. ܐܢܝ ܫܩܠܝ ܫܘܦܐ ܥܒܪ ܙܒܢܐ ܦܝܫܝ ܟܐܦ̈ܐ. ܦܠܐܟܐ ܚܙܐ ܠܗ ܗܬܘܢ ܫܘܚܠܦܐ ܓܝܘܠܘܓܝܐ ܕܡܝܢܐ ܘܡܕܪܓܐ. ܐܝܬܠܢ ܚܙܐ ܠܗ ܗܬܘܢ ܠܐܟܐ، ܚܙܘܡܘܢ ܕܐ ܐܝܬܠܢ ܠܐܟܐ. ܚܙܐ ܠܗ ܗܬܘܢ ܫܒܥܐ ܫܡܝܛ̈ܐ ܠܓܘܫܡܢܝܬ̈ܐ ܒܘܫ ܙܥܘܪ̈ܐ ܠܐܟܐ. ܝܕܥܝܬܘܢ ܥܠ ܕܐܝܐ. ܕܐܡ ܐܢܝ ܓܘܫܡܢܝܬ̈ܐ ܫܒܥܐ ܘܗܝ ܒܓܪܒܬܝܗܝ ܨܘܒܐ ܕܢܗܪܐ. ܒܓܪܒܬܝܗܝ ܐܟܐ ܨܘܒܐ ܕܢܗܪܐ ܐܝܡܢ ܨܠܝ ܓܪܒܬܐ، تجريف، ܝܥܢܝ ܓܪܒܬܐ ܕܝܗ ܒܐܡܐ ܦܘܚܐ ܝܢ ܚܕ ܓܘܢܚܐ ܗܘܐ ܚܝܠܢܐ. ܚܙܐ ܠܗ ܓܘܫܡܢܝܬ̈ܐ ܫܒܥܐ ܒܪܓܠܬܐ ܘܡܛܘܪܨ ܠܗ ܛܒܩ̈ܐ ܚܕ̈ܬܐ ܡܢ ܪܓܠܐ ܘܚܫܝܒ ܠܗ ܡܬܪܨܝ ܐܢܝ ܪܓܠܐ ܫܒܥܐ ܚܕ̈ܬܐ ܥܡ ܥܒܪܬܐ ܕܙܒܢܐ. ܝܕܥܝܬܘܢ، ܝܥܢܝ ܐܢܐ ܟܐܦ̈ܐ ܠܐ ܝܠܗ ܐܕܝܘܡ ܘܬܡܠ ܘܒܘܡܐ ܐܚܪܢܐ ܕܚܕ ܬܪܝܨܐ، ܐܢܐ ܥܒܪ ܙܒܢܐ ܡܠܝܘܢ̈ܐ ܕܫܢ̈ܐ ܝܠܗ ܬܪܝܨܐ ܐܢܐ ܡܢ ܪܓܝܠܘܬܐ. ܬܘܚܡܢܗ ܗܬܘܢ ܫܒܥܐ ܚܕ̈ܬܐ ܒܬ ܓܠܐ ܘܪܝܡܝ ܥܡ ܥܒܪܬܐ ܕܙܒܢܐ، ܩܕ ܡܬܪܨܝ ܫܢܬ̈ܐ ܚܕ̈ܬܐ ܘܕܘܪܬܐ ܒܬ ܡܫܪܝܐ ܡܢ ܚܕܬܐ. ܝܕܥܝܬܘܢ ܕܐܟܝ ܝܠܗ ܐܟܐ ܐܡܝܪܢ ܪܓܠܐ ܫܒܥܝܐ ܐܝܡܢ ܕܟܦܫܝ ܐܟܐ ܓܒܐ ܕܡܝ̈ܐ ܦܝܫܝ ܫܒܥܐ. ܐܝܬܠܢ ܠܐܟܐ ܫܒܝܠܐ ܕܝܬ ܐܬܚ ܚܕ ܓܘܢܚܐ ܩܡ ܫܩܠܚ ܠܗ ܠܐ. ܐܝܬܠܢ ܠܐܟܐ ܚܕ ܫܒܝܠܐ ܒܪܩܘܒܠܝܐ ܕܕܘܓܡܐ ܓܘܢܚܝܬܐ. ܝܥܢܝ ܠܐܟܐ ܢܝܫܐ ܕܝܗ ܕܗܘ ܓܝܡܣ ܗܬܘܢ ܒܥܝܐ ܕܝܕܥ ܒܘܬ ܕܘܪܫܐ ܝܘܠܦܢܝܐ ܓܝܘܠܘܓܝܐ، ܝܘܠܦܢܐ ܓܝܘܠܘܓܝܐ ܒܘܬ ܐܪܥܐ ܒܥܝܐ ܕܝܕܥ ܒܘܬ ܙܒܢܐ ܟܡܐ ܕܐܪ، ܒܘܬ ܟܡܐ ܫܢ̈ܐ. ܣܒܒ ܪܡܙ ܠܗ، ܡܘܥܒܕ ܠܗ ܬܐܘܪܝܐ ܕܗܬܘܢ ܕܘܪܫܐ ܝܘܠܦܢܝܐ، ܣܒܒ ܪܡܙ ܠܗ ܐܪܥܐ ܒܘܫ ܥܬܝܩܬܐ ܝܠܗ ܒܪܒܐ ܡܢ ܡܐ ܕܝܗܘܐ ܚܫܝܒܐ. ܕܥܒܪ. ܟܕ ܓܘ ܙܒܢܐ ܕܗܬܘܢ ܣܘܓܠ ܠܗ ܢܫ̈ܐ ܚܫܒܝ ܗܘܐ ܥܘܡܪܐ ܕܐܪܥܐ ܝܠܗ ܚܕܟܡܐ ܐܠܦ̈ܐ ܕܫܢ̈ܐ، ܗܕܐ ܐܠܦ̈ܐ ܡܢ ܫܢ̈ܐ ܡܪܐ ܠܬܡܡܬܐ ܕܥܡܠܝܬܐ ܓܝܘܠܘܓܝܐ، ܐܝܬܠܢ ܕܪܝܓܐ ܩܡ ܫܡܗ ܠܗܝ ܗܬܘܢ ܚܫܒܢܝܬܐ ܕܥܡܠܝܬܐ. ܦܒܘܬ ܠܐܟܐ ܐܝܬܠܢ ܐܬܐ ܠܗܝ ܒܬܪ ܗܕܟ ܪܒܐ ܝܕܘܥ̈ܐ ܓܘ ܦܫܘܩܬܐ ܕܬܫܥܝܬܐ، ܐܝܬܠܢ ܐܠܐ ܣܘܓܠ ܠܗܝ ܝܕܘܥ̈ܐ ܓܘ ܦܘܫܩܐ ܠܬܫܥܝܬܐ ܕܐܪܥܐ، ܡܦܘܣܪܝ ܪܒܐ ܐܝܬܠܗܝ، ܚܕܟܡܐ ܐܡܝܪܐ ܝܠܗ ܐܬܝܐ ܝܠܗܝ ܐܢܐ ܛܘܪ̈ܢܐ، ܘܐܝܬܠܢ ܡܢ ܘܬܘܪܥܝܬܐ ܐܝܬܠܢ ܘܝܡܬܐ ܡܢ ܓܘܢܚܝܬܐ، ܝܥܢܝ ܐܡܪܚ كارثة، ܝܠܗ ܕܘܓܡܐ ܐܡܪܢܐ ܕܟܠܝܗܝ ܫܘܚܠܦܐ ܓܝܘܠܘܓܝܐ ܕܓܝܫܠܗ ܡܢܫܠܗ، ܝܥܢܝ فجأة. ܒܪܝ ܐܢܐ ܫܘܚܠܦܐ ܓܝܘܠܘܓܝܐ ܕܝܠܗ ܒܪܝܐ ܓܘ ܐܪܥܐ، ܒܪܝ فجأة كارثة. مثلا ܓܘܢܚܐ ܐܝܡܢ ܕܒܪܝܐ، ܠܐ ܝܕܥܚ بأن مثلا ܓܘܢܚܐ ܒܘܬ ܒܪܝܐ ܐܕܝܘܡ ܠܘ ܕܥܒܪ ܠܘ ܐܕܝܘܡ ܩܐܡ، ܠܐ ܝܕܥܚ. ܦܐܝ ܐܡܪܚ ܠܗ ܡܢܫܠܗ ܟܕ ܚܘܫܒܠܗ ܫܢܬܐ ܕܐܪܥܐ ܐܝܟ ܛܘܪ̈ܢܐ ܘܬܘܪܥܝܬܐ ܘܝܡܢ̈ܐ ܬܪܝܣܠܗ ܒܡܬܚܐ ܕܓܕܫܠܗ ܡܢܫܠܝܐ ܒܨܝܪܐ ܩܪܒ ܓܘܢܚܐ، ܐܢܝ ܓܕܫܠܗ ܥܣܩܐ ܥܠ ܒܪܢܫܐ ܨܠܡܢܬܐ، ܡܥܒܕ ܠܗ ܓܘ ܫܘܚܠܦܐ ܓܝܘܠܘܓܝܐ، ܡܣܘܪܗܘܐ ܚܫܒܠܗ، ܐܝܬܠܢ ܦܢܝܬܐ ܪܘܝܚܐ ܘܚܕܟܡܐ ܓܗܐ ܝܗܘܐ ܥܠ ܓܓܠܐ ܬܒܝܠܝܐ. ܝܕܥܝܬܘܢ ܕܐܟܝ ܗܘܐ ܫܒܝܠܐ ܫܘܚܠܦܐ ܓܝܘܠܘܓܝܐ ܠܦܘܬ ܣܢܕܬܐ ܕܕܘܓܡܐ ܓܘܢܚܝܬܐ؟ ܫܘܐܠܐ ܕܫܪܪ، ܚܫܒܠܗܝ ܐܡܪ̈ܢܐ ܕܘܓܡܐ ܕܓܘܢܬܐ ܝܠܗ ܟܠܗ ܫܘܚܠܦܐ ܓܝܘܠܘܓܝܐ ܕܒܪܐ ܡܢܫܠܗ. ܝܕܥܝܬܘܢ ܓܕܫܠܗ ܡܢܫܠܗ. ܝܥܢܝ فجأة ܐܡܪܚ. ܚܕ ܫܒܝܠܐ ܡܘܕܝ ܝܠܗ؟ ܝܠܗ ܕܘܓܡܐ ܐܡܪ ܥܡܠܝܬܐ ܓܝܘܠܘܓܝܐ ܕܓܕܫܠܗ ܕܥܒܪ ممكن ܦܫܩܬܐ ܒܥܡܠܝܬܐ ܓܝܘܠܘܓܝܐ ܕܓܕܫܠܗ ܒܩܐܡ، ܝܥܢܝ ܐܕܝܘܡ. ܓܘܢܚܐ ܡܘܕܝ ܝܠܗ؟ ܝܢ ܓܘܢܚܝܬܐ، ܓܘܢܚܐ ܝܠܗ ܕܘܓܡܐ ܕܐܡܪ ܫܘܚܠܦܐ ܓܝܘܠܘܓܝܐ ܓܕܫ ܡܢܫܠܗ. ܐܟܐ ܐܡܪܝܬܘܢ. ܕܘܓܡܐ ܕܐܡܪ ܦܘܢܝܐ ܝܠܗ ܐܬܝܐ ܓܝܘܠܘܓܝܐ ܕܓܕܫ ܡܢܫܠܗ. ܐܝܬܠܢ ܙܟܘܬܐ ܠܕܘܓܡܐ ܕܚܕ ܫܒܝܠܐ. ܕܐ ܐܬܚ ܫܒܘܩ ܡܢ ܡܐ ܕܫܘܪܐ ܠܗ ܒܘܨܝܐ ܗܬܘܢ، ܐܚܢܝ ܐܡܝܪܢ ܐܬܐ ܠܗ ܝܕܘܥ̈ܐ، ܪܒܐ ܝܕܘܥ̈ܐ ܒܘܬ، ܩܪܐ ܠܗ ܒܘܬ geology، ܝܥܢܝ ܒܘܬ ܐܪܥܐ، ܥܘܡܪܐ، ܟܠ ܚܕ ܐܬܐ ܠܗ ܒܚܕ ܬܚܡܢܬܐ، ܟܕ ܕܘܓܡܐ ܕܓܘܢܚܐ ܦܝܫܠܗ ܕܘܓܡܐ ܡܨܘܒܐ ܠܝܘܠܦܢ ܓܝܘܠܘܓܝܐ ܒܡܬܚܐ ܕܕܪܐ ܡܢ ܙܒܢܐ. ܦܠܐܟܐ ܐܝܬܠܢ ܪܒܐ ܡܢ ܝܕܘܥ̈ܐ ܐܝܬܠܢ، ܟܬܝܒ ܠܗܝ ܕܘܓܡܐ، ܝܢ مبدأ ܓܘܢܚܐ ܕܐܟܝ ܒܪܐ ܠܗ ܐܢ، ܝܥܢܝ ܥܘܡܪܐ ܕܐܪܥܐ. ܦܐܝܬܢ ܐܝܟ ܕܘܓܡܐ ܡܨܘܒܐ ܓܝܘܠܘܓܝܐ ܐܠܐ ܒܬܪ ܦܠܛܐ ܕܒܘܨܝܐ ܕܩܡ ܥܒܕ ܠܗ ܝܕܘܥ̈ܐ ܓܝܘܠܘܓܝܐ ܟܪܠܣ ܠܝܠ. ܐܝܬܠܢ ܕܗܝ ܟܪܠܣ ܠܝܠ ܡܘܕܝ ܡܢ ܐܦܐ ܩܪܐ ܠܗ ܒܘܬ geology ܝܗܘܐ ܐܦ ܗܘ، ܒܘܬ ܡܘܕܝ ܬܚܡܢܝܬ̈ܐ ܟܕ ܡܘܬܒ ܠܗ ܠܝܠ ܓܘ ܡܬܚܐ ܕ1800، ܐܠܐ ܩܪܝܬܘܢ ܠܗ ܫܢ̈ܐ. ܬܠܬܐ ܕܘܒܩ̈ܐ، ܝܥܢܝ ܬܠܬܐ، ܐܝܬܠܢ ܕܘܒܩ̈ܐ ܦܪܝܣ ܠܗܝ ܬܚܘܬ ܚܕ ܡܚܘܝܢܐ ܝܠܗ ܕܘܓܡܐ ܓܝܘܠܘܓܝܐ. ܨܘܬ ܠܗ ܒܬ ܬܢܐ ܠܗ ܓܘܗ ܙܕܥܬܐ ܕܕܘܓܡܐ ܕܚܕ ܫܒܝܠܐ، ܐܟܐ ܡܐܫܪܝܬܘܢ ܠܗ مهم ܝܠܗ، ܘܢܣܚ ܠܗ ܓܘ ܣܘܝܦܐ ܕܕܘܓܡܐ ܕܓܘܢܚܐ، ܐܝܬܠܗ ܡܙܘܝܢܐ ܒܡܥܝܪܢܘܝܬ̈ܐ ܕܗܬܘܢ، ܝܥܢܝ ܥܒܝܕ ܠܗ استفادة ܘܒܣܗܕܘܝܬ̈ܐ ܚܕܬܐ ܡܟܘܦܫ ܠܗܝ ܝܬܐ. ܘܠܐ ܡܘܫܟܚܐ ܠܝܠ ܥܠܬܐ ܠܫܟܟܬܐ ܓܘ ܫܪܪܐ ܕܫܘܚܠܦܐ ܓܝܘܠܘܓܝܐ ܓܘܪܐ ܓܕܝܫܠܗ ܕܥܒܪ ܒܫܒܝܠܐ ܝܬܐ، ܓܕܫ ܒܝܗ ܩܐܡ ܝܢ ܙܪܝܓܐܝܬ. ܝܢ ܙܪܝܓܐܝܬ ܝܥܢܝ ܡܬܕܪܓܢܬܐ، ܗܘܝܐ ܡܚ ܡܬܕܪܓܢܬܐ. ܕܐ ܐܬܚ ܒܘܬ ܝܘܠܦܢ ܚܝܘܬܐ. ܝܘܠܦܢ ܚܝܘܬܐ ܥܒܝܪܬܐ، ܦܠܐܘܢܬܘܠܘܓܝܐ. ܐܝܬܠܢ ܕܐܟܝ ܐܚܢܝ ܐܡܝܪܢ geology ܝܠܗ ܝܘܠܦܢ ܕܪܫ ܒܘܬ ܐܪܥܐ. ܦܠܐܘܢܬܘܠܘܓܝܐ ܦܐܫ ܬܫܥܝܬܐ ܕܐܪܥܐ ܒܨܘܪܬܐ ܡܒܨܪ ܠܗ ܝܕܥܬܐ ܒܪܝܐ ܚܝ̈ܐ ܘܫܟܢܝ ܠܟܘܟܒܢ ܘܐܝܟܢܝܘܬܐ ܕܚܝܠܝ ܓܘܗ ܘܝܘܠܦܢܐ ܕܕܪܫ ܒܚܝܘܬܐ ܥܒܝܪܬܐ ܩܪܐ ܦܠܐܘܢܬܘܠܘܓܝܐ. ܦܠܐܘܢܬܘܠܘܓܝܐ ܬܟܠ ܥܠ ܟܦܫܬܐ ܕܡܘܕܥܢܘܬܐ، ܥܠ ܕܪܫܬܐ ܕܚܦܪ̈ܝܬܐ. ܝܥܢܝ ܐܗܐ ܦܠܐܘܢܬܘܠܘܓܝܐ ܝܠܗ ܕأحافير، ܡܐܟ ܐܡܪܚ، ܝܠܗ ܕܪܫܬܐ ܝܘܠܦܢܝܐ ܠܚܦܘܪ̈ܐ. ܐܝܬܠܢ أحافير ܪܒܐ ܓܗ̈ܐ ܐܝܡܢ ܕܥܘܡܩܐ ܕܐܪܥܐ ܝܢ ܥܠ ܫܛܚܐ ܕܐܪܥܐ، ܕܚܙܚ ܚܦܘܪ̈ܐ، ܐܝܬܠܗ ܪܒܐ ܡܢ ܐܕܫ̈ܐ، ܝܐ ܐܡܐ ܗܘܝ ܝܥܝܬ̈ܐ، ܝܐ ܐܡܐ ܗܘܝ ܚܝܘܬ̈ܐ، ܚܦܘܪ̈ܐ، أحافير ܗܘܝ ܫܒܝܩ̈ܐ ܫܘܦܢ̈ܐ. ܚܦܘܪ̈ܐ ܝܠܗ ܦܝܫܢ̈ܐ، ܐܝܟ ܡܐܫܪܝܬܘܢ مهم ܝܠܗ، ܕܒܪܝܐ ܚܝ̈ܐ ܢܛܝܪܐ ܠܗ ܥܡܠܝܬܐ ܓܝܘܠܘܓܝܬܐ. ܝܕܥܝܬܘܢ، ܚܕܟܡܐ ܦܠܐܘܢܬܘܠܘܓܝܐ ܡܕܝܠܢܝܐ ܝܠܗ ܓܘ ܕܪܫܬܐ ܕܒܪܝܐ ܚܝ̈ܐ ܡܬܚܒ̈ܐ، ܦܠܐܘܢܬܘܠܘܓܝܐ ܕܠܐ ܦܩܪܬܢܝܐ، ܕܪܫܐ ܚܝܘܬ̈ܐ ܠܝܬ ܠܗ ܥܡܘܕܐ ܦܩܪܬܢܝܐ. ܐܟܐ مهم ܝܠܗ ܡܐܫܪܝܬܘܢ، ܘܒܥܕܢܐ ܕܦܠܐܘܢܬܘܠܘܓܝܐ ܦܩܪܬܢܝܐ ܕܪܫ ܚܝܘܬ̈ܐ ܡܪܫ ܫܠܬܐ ܕܦܩܪܝܬܐ. ܐܟܐ ܒܘܬ ܚܝܘܬ̈ܐ، ܐܝܟ ܝܕܥܝ ܓܠܝܐ ܝܠܗ ܓܘ ܐܣܟܝܡܐ ܕܬܠܬܐ، ܘܐܝܬ ܝܕܘܥܐ ܕܚܦܘܪ̈ܐ ܝܥܝܬ̈ܐ، ܕܪܫܝ ܚܦܘܪ̈ܐ ܕܝܥܝܬ̈ܐ. ܝܥܢܝ مثلا ܝܥܝܬܐ ܬܘܝܐ ܥܠ ܐܪܥܐ ܫܩܠܐ ܫܘܦܐ، ܫܘܦܢ̈ܐ ܕܐܗܐ ܒܪܝܐ ܚܝ̈ܐ، ܦܬܡܐ ܦܝܫܐ ܫܘܦܐ، ܡܐܟ ܕܐܠܦ̈ܐ ܫܢ̈ܐ ܕܐܬܚ ܠܐܟܐ ܚܙܘܡܘܢ، ܠܐܟܐ ܐܝܐ ܫܘܦܐ ܝܠܗ. ܫܘܦܐ ܡܥܕܪܢܝ ܚܦܘܪ̈ܐ ܠܝܕܘܥܐ ܠܕܪܫܬܐ ܕܚܝܘܬ̈ܐ ܥܒܝܪܬܐ. ܝܕܥܝܬܘܢ ܐܝܐ ܝܠܗ ܫܩܝܠܬܐ ܫܘܦܐ ܓܘ ܡܘܕܝ؟ ܓܘ ܝܘܠܦܢ ܓܝܘܠܘܓܝܐ. ܒܘܬ ܗܕܟ ܘܝܕܘܥܐ ܡܚܕܘܪܝܐ ܥܬܝܩܐ ܬܢܝ ܒܢܝܬܐ ܕܛܟܣܐ ܡܚܕܘܪܝܐ، ܘܐܝܬܠܗ ܡܕܫܝ ܫܘܦܢ̈ܐ ܫܒܝܩ ܠܗ ܚܝܘܬ̈ܐ ܘܬܢܝ ܪܘܟܒܐ ܕܐܝܟܢܝܘܬܐ ܘܬܪܨܝ ܠܗ ܓܘܗ ܚܦܘܪ̈ܐ، ܐܝܟ ܒܚܙܝܐ ܝܘܬ ܕܪܫܬܐ ܕܚܝܘܬ̈ܐ ܥܒܝܪܐ ܕܐܕܫܢܬܐ ܝܠܗ ܩܛܪܢܬܐ ܐܝܟ ܐܕܫܢܬܐ ܕܬܫܥܝܬܐ ܐܪܥܝܬܐ. ܡܐܟ ܕܐܟܐ ܚܙܝܬܘܢ. ܐܗܐ ܝܠܗ ܚܕ ܐܕܫܐ ܡܢ ܚܦܘܪ̈ܐ. ܦܠܐܘܢܬܘܠܘܓܝܐ ܝܠܗ ܕܪܫܬܐ ܕܝܘܠܦܢܐ ܠܚܦܘܪ̈ܐ. ܕܐܬܚ ܦܬܐ ܐܚܪܝܬܐ ܐܝܬܠܢ ܓܕܝܡܐ مهم ܝܠܗ، ܟܠ ܓܕܝܡܐ ܣܗܡܐ ܐܡܝܪܚ مهم ܝܠܗ. ܐܝܬܠܢ ܡܦܠܚ ܟܠ ܡܠܬܐ ܡܢ ܚܫܚܬܐ ܕܐܬܝ ܓܘ ܦܬܓܡܐ، ܫܠܬ ܒܝܬܐ ܚܕ ܫܒܝܠܐ ܓܘ ܢܚܝܬܐ ܦܠܐܘܢܬܘܠܘܓܝܐ، ܣܘܟܠܐ ܕܝܗ ܡܘܕܝ ܝܠܗ. ܐܝܡܝ ܡܢ ܚܫܚܬܐ ܕܒܐܬܝܐ ܫܡܗ ܫܘܚܠܦܐ ܠܦܘܬ ܕܘܓܡܐ. ܐܢܝ ܡܢܗ ܝܠܘܦ̈ܐ ܩܪܘ ܠܗ. ܝܠܗ ܡܕܪܓܐ. ܝܕܥܝܬܘܢ ܡܐ ܝܠܗ ܦܘܪܫܢܐ ܒܝܢ ܚܕ ܫܒܝܠܐ ܘܓܘܢܚܐ؟ ܐܡܪܝܬܘܢ ܠܝ ܐܝܟ ܣܘܟܠܐ ܕܝܗ ܡܘܕܝ ܗܘܐ. ܐܝܬܠܢ ܫܘܐܠܐ ܕܐܪܒܥܐ ܠܐ ܡܚܠܝܬܘܢ ܠܝ، ܗܠ ܚܕ ܕܘܡܝܐ ܥܠ ܫܘܚܠܦܐ ܬܒܝܠܝܐ ܓܘ ܓܘܢܚܐ. ܫܘܐܠܐ ܕܚܡܫܐ، ܡܘ ܐܡܪܚ، ܓܘ ܡܘܙܓܐ ܬܒܝܠܝܐ ܐܝܡܢ ܕܫܚܠܦܝ ܒܬܪ ܪܬܡܬܐ ܕܟܘܟܒ̈ܐ ܒܐܪܥܐ، ܐܦ ܐܝ ܠܐ ܡܚܠܚ ܠܗ. ܫܡܗ ܦܘܠܚܢܐ ܕܬܠܬܐ ܐܕܫ̈ܐ ܡܢ ܡܕܝܠܢܘܬܐ ܕܦܠܐܘܢܬܘܠܘܓܝܐ، ܐܝܟ ܕܐܡܝܪܢ، ܕܪܫܝ ܝܕܘܥ̈ܐ ܦܩܪܝܬܐ ܓܘ ܚܦܘܪ̈ܐ ܥܬܝܩ̈ܐ ܘܚܝܘܬ̈ܐ ܡܪ ܥܡܘܕܐ ܦܩܪܬܢܝܐ ܘܠܐ ܦܩܪܝܐ. ܝܕܥܝܬܘܢ، ܘܐܝܬܠܗ ܕܪܫܝ ܝܕܘܥ̈ܐ ܐܘܦ ܒܘܬ ܝܥܝܬ̈ܐ ܓܘ ܚܦܘܪ̈ܐ ܥܬܝܩ̈ܐ، ܐܡܪܚ ܚܦܘܪ̈ܐ ܝܥܝܬܢܝ̈ܐ. ܫܘܐܠܐ ܕܐܫܬܐ. ܕܐܬܚ ܣܗܡܐ ܕܬܪܝ. ܐܝܬܠܢ ܠܐܟܐ ܣܗܡܐ ܕܬܪܝ، ܥܘܡܪܐ ܦܚܡܝܐ. ܥܘܡܪܐ ܦܚܡܝܐ ܕܐܝܬ ܐܬܚ، ܡܘܕܝ ܝܠܗ؟ ܨܠܡܢ ܐܢܬ ܐܝܟ ܝܚܝܕܐ ܒܦܨܝܐ، ܫܪܪܝ ܕܒܝ ܓܘ ܒܝܬ ܣܘܪܚܢܐ، ܓܘ ܒܝܡܐ ܣܘܪܚܢܐ، ܝܥܢܝ مسرح ܗܘܐ ܠܗ جريمة، ܣܘܪܚܢܐ ܝܥܢܝ جريمة. ܡܐ ܝܠܗ ܡܢܕܝ ܩܕܡܝܐ ܕܥܒܕܬ ܠܗ؟ ܒܠܟܐ ܕܡܫܪܬ ܦܘܠܚܢܐ ܓܘ ܫܩܠܬܐ ܕܚܬܡܐ ܕܨܒܥ̈ܐ، ܝܥܢܝ طبع أصابع ܐܘ ܒܨܝܐ ܥܠ ܣܗܕܐ، ܘܢܣܝܬ ܕܡܛܝܬ ܠܦܪܡܝܬܐ ܠܫܘܫܠܐ ܕܓܕܫ ܒܪܐ ܠܗ ܩܕܡ ܒܪܝܬܐ ܕܣܘܪܚܢܐ. ܠܓܝܘܠܘܓܝܐ ܢܝܫܐ ܝܠܗ ܕܡܝܢܐ. ܝܕܥܝܬܘܢ ܒܥܝܬ ܝܕܥܝ، مثلا، ܠܡܫܟܚܬܐ، ܥܘܡܪܐ ܦܚܡܝܐ، ܥܘܡܪܐ ܦܚܡܝܐ ܕ70. ܦܠܐܟܐ ܥܠ ܡܘܕܝ ܬܟܠܝ ܝܕܘܥ̈ܐ؟ ܬܟܠܝ ܝܕܘܥ̈ܐ ܥܠ 70 ܘܚܦܘܪ̈ܐ ܡܥܕܪܢܝ ܠܗܝ ܓܘ ܬܫܪܪܬܐ. ܥܡܠܝܬܐ ܣܕܝܪܘܬܐ ܕܓܕܫ̈ܐ، ܝܥܢܝ تسلسل ܓܕܫ̈ܐ. ܠܦܘܬ ܓܕܫܬܝܗܝ، ܚܕܟܡܐ ܡܢܝܗܝ ܠܦܘܬ ܐܚܪ̈ܢܐ، ܠܐ ܬܚܒܚ ܐܝܡܢ ܒܪܐ ܠܗ ܐܘ ܟܡܐ ܡܢ ܙܒܢܐ ܥܒܪܗ ܥܠ ܓܕܫܬܐ، ܩܪܐ ܐܗܐ ܥܘܡܪܐ ܦܠܓܝܐ. ܐܟܐ مهم ܝܠܗ. ܥܠ ܡܘܕܝ ܬܟܠܝ؟ ܐܟܐ ܐܡܪܢ ܠܐ ܬܟܠܝ مثلا ܝܕܘܥ̈ܐ ܓܘ جيولوجيا، ܠܐ ܬܟܠܝ ܥܠ ܚܬܡܐ ܕܨܘܥ̈ܐ ܐܘ ܨܝ ܥܠ ܣܗܕ̈ܐ. ܦܠܐܟܐ ܬܟܠܝ ܝܕܘܥ̈ܐ ܥܠ 70 ܕܚܦܘܪ̈ܐ ܡܥܕܪܢܝ ܠܗܝ ܓܘ ܬܫܪܪܬܐ ܕܥܡܠܝܬܐ ܕܣܕܝܪܘܬܐ ܕܓܕܫ̈ܐ ܠܦܘܬ ܓܕܫܬܐ، ܚܕܟܡܐ ܡܢܝܗܝ ܠܦܘܬ ܐܚܪ̈ܢܐ، ܠܐ ܬܚܒܚ ܐܝܡܢ ܒܪܐ ܠܗ ܐܘ ܟܡܐ ܡܢ ܙܒܢܐ ܥܒܪܗ ܥܠ ܓܕܫܬܐ. ܐܘ ܐܡܪܚ ܠܗ ܥܘܡܪܐ ܦܠܓܝܐ، ܕܐܝܬܘ ܦܚܡܝܐ. ܕܝܬ ܐܬܚ ܕܘܓܡܐ، ܕܘܓܡܐ ܕܥܩܒܬܐ ܕܛܒܩ̈ܐ. ܥܩܒܬܐ ܕܛܒܩ̈ܐ ܡܘܕܝ ܝܠܗ؟ ܝܥܢܝ ܡܐܟ ܕܐܡܪܚ تعاقب الطبقات. ܐܬܚ ܕܝܐ، ܝܥܢܝ ܡܐܟ ܕܐܡܪܚ ܝܗܒܠܚ ܛܘܦܣܐ، ܗܠܒܬ ܐܟܐ ܐܝܬ ܐܣܟܝܡܐ ܒܣ ܠܐ ܝܠܗ ܒܝܢ ܠܗ ܛܘܦܣܐ. ܚܫܘ ܐܝܬܠܘܟ ܐܚܘܢܐ ܒܘܫ ܓܘܪܐ ܡܢܘܟ ܒܫܢ̈ܐ، ܠܩܛ ܨܘܪ̈ܝܬܐ ܠܦܪܨܘܦܐ ܒܝܬܘܬܘܟ ܘܡܟܦܫ ܠܗܝ ܓܘ ܥܠܒܐ ܒܪܫ ܚܕܕܐ. ܚܫܘ ܕܠܐ ܟܠܐ ܠܗ ܒܡܬܚܐ ܕܫܢ̈ܐ ܡܢ ܡܬܒܬܐ ܕܨܘܪ̈ܝܬܐ ܚܕܬ̈ܐ ܟܝܫܬܐ ܓܘ ܥܠܒܐ. ܬܚܡܢ ܓܘ ܬܫܥܝܬܐ ܕܒܝܬܘܬܐ ܡܣܘܓܠܢܬܐ ܓܘ ܗܠܝܢ ܨܘܪ̈ܝܬܐ. ܡܐ ܝܠܗ ܨܘܪ̈ܝܬܐ ܒܘܫ ܥܬܝܩܐ ܕܙܒܢܐ؟ ܨܘܪ̈ܝܬܐ ܕܩܡ ܠܩܛ ܠܗܝ ܩܬܘܟ ܘܐܢܬ ܫܒܪܐ ܙܥܘܪܐ. ܡܐ ܝܠܗ ܨܘܪ̈ܝܬܐ ܒܘܫ ܚܕܬ̈ܐ؟ ܐܢܝ ܕܠܩܛܝ ܠܗܝ ܓܘ ܫܒܘܥܐ ܥܒܝܪܐ. ܕܐܝܬܘܢ ܦܘܪܡܐ ܠܘܟ ܐܟܐ ܡܘܕܝ ܝܠܗ؟ ܒܐܡܪܐ ܐܢܬ ܐܝܬܠܘܟ ܐܚܘܢܐ ܒܘܫ ܓܘܪܐ ܡܢܘܟ، ܘܗܘܠܗ ܡܟܘܦܫܐ ܨܘܪ̈ܝܬܐ ܡܢ ܗܘ ܙܥܘܪܐ ܗܠ ܐܕܝܘܡ ܝܘܡܐ. ܦܕܐܟܝ ܝܠܗ؟ ܐܢܐ ܐܡܪܚ ܝܠܗ ܥܩܒܬܐ ܕܛܒܩ̈ܐ، ܡܢ ܥܬܝܩܐ، ܡܢ ܥܬܝܩܐ، ܡܢ ܥܬܝܩܐ ܗܠ ܐܕܝܘܡ، ܗܠ ܫܟܠܐ ܚܕܬܐ. ܝܥܢܝ ܐܡܪ ܠܘܟ ܝܠܗ ܐܝܟ، ܝܥܢܝ مثلا ܐܝܟ ܫܒܘܥܐ ܥܒܝܪܐ. ܛܒܩܐ ܕ70 ܪܓܝܠܐ ܐܝܟ ܒܓܠܝܐ ܝܠܗ ܓܘ ܐܣܟܝܡܐ ܕܚܕ ܐܟܠܝܬܢ، ܐܝܬܠܢ ܫܟܠܐ ܝܠܗ ܡܘܬܒܐ ܪܫ ܚܕܕܐ ܡܢ ܥܬܝܩܐ ܝܢ ܗܠ ܚܕܬܐ ܐܕܝܘܡ، ܐܘܦ 70 ܪܓܝܠܐ. ܐܝܡܢ ܕܚܦܪܚ، ܚܦܪܚ ܐܬ ܠܬܚܬ، ܡܘܕܝ ܗܘܝ؟ ܗܘܝ ܒܘܫ ܥܬܝܩܐ ܡܢ ܕܐܢܐ ܚܕܬ̈ܐ. ܕܡܐ ܒܨܘܪ̈ܝܬܐ ܡܟܘܦܫܐ ܓܘ ܥܠܒܐ ܟܕ ܟܠ ܡܢ ܫܘܐܠܘܟ ܡܢ ܥܠ ܠܬܚܬ ܗܘܝ ܛܒܩܐ ܒܘܫ ܥܬܝܩܐ. ܘܕܘܓܡܐ ܕܐܡܪ 70 ܒܘܫ ܚܕܬ̈ܐ ܙܒܢܐ ܢܦܠܝ ܠܥܠ ܠ70، ܝܥܢܝ ܐܢ ܚܕܬ̈ܐ ܗܘܝ ܥܠܘܠ. ܒܘܫ ܥܬܝܩܐ ܙܒܢܐ ܝܠܗ ܕܠܐ ܒܘܠܒܠܐ. ܩܪܐ ܐܗܐ ܕܘܓܡܐ ܥܩܒܬܐ ܕܛܒܩ̈ܐ. ܥܩܒܬܐ ܕܛܒܩ̈ܐ ܗܘܝ ܟܠ ܛܒܩܐ ܒܘܫ ܚܕܬܐ ܡܢ ܛܒܩܐ ܢܦܠܝ ܠܬܚܬ ܟܡܐ ܕܠܐ ܗܘܐ ܓܠܝܚܐ ܠܥܒܘܕܐ ܕܥܒܬܐ ܚܝܠܢܐ ܐܘ ܨܠܦܐ ܚܝܠܢܬܐ ܫܚܠܦܝ ܡܢ ܬܒܥܬܐ ܕܫܪܫܝܐ. ܕܝ ܐܬܚ ܠܐܟܐ ܐܝܬܠܢ ܚܝܠܐ ܬܥܒܕܝ ܠܥܘܪܩܠܐ ܩܕܡ ܫܪܪܬܐ ܕܘܓܡܐ ܕܥܩܒܬܐ ܕܛܒܩ̈ܐ. ܠܐ ܝܠܗ ܟܠܝܗܝ ܛܒܩ̈ܐ ܕ70 ܙܝܪ̈ܐ ܡܢ ܠܬܚܬ ܠܥܠܠ ܥܠ ܐܣܐ ܕܥܩܒܬܐ، ܝܥܢܝ ܡܐܟ ܕܐܡܪܚ المبدأ ܕܥܩܒܬܐ ܒܘܫ ܚܕܬܐ ܥܠ ܥܬܝܩܐ. ܟܕ ܐܝܬ ܚܝܠܐ ܓܘܝܐ ܕܐܪܥܐ. ܓܘܝܐ ܕܐܪܥܐ ܡܘܕܝ ܥܒܕ؟ ܥܒܕ ܒܘܠܒܠܐ. ܝܕܥܝܬܘܢ؟ ܥܒܕ، ܐܝܬܠܢ ܒܘܠܒܠܐ. ܒܘܠܒܠܐ مثلا ܐܡܪܚ، ܐܝܬܠܢ ܚܝܠܐ ܥܒܕ ܒܘܠܒܠܐ ܡܐܟ ܥܩܒܬܐ ܗܝ ܓܘܝܐ، ܥܩܒܬܐ ܠܚܕܟܡܐ ܛܒܩ̈ܐ ܕ70، ܗܕܐ ܚܝܠܐ ܡܨܐ ܕܥܒܕ ܦܠܡܬܐ. ܝܕܥܝܬܘܢ؟ ܐܟܐ ܓܪܓ ܝܕܥܝܬܘܢ ܠܗ. ܠܐܟܐ ܐܝܬܠܢ، ܐܝܬ ܚܝܠܐ ܓܘܝܐ ܕܐܪܥܐ ܥܒܕ ܒܘܠܒܠܐ ܒܐܗܐ ܥܩܒܬܐ ܕܛܒܩ̈ܐ ܠܚܕܟܡܐ ܛܒܩ̈ܐ ܕ70. ܗܕܐ ܚܝܠܐ ܡܨܐ ܕܥܒܪ ܠܦܠܡܬܐ ܕܛܒܩ̈ܐ ܕ70 ܐܘ ܕܥܒܬܝܗܝ. ܘܠܬܒܪܬܐ ܛܟܣܐ ܕܥܩܒܬܐ. ܝܥܢܝ ܐܚܢܝ ܐܡܪܢ ܩܕ، ܝܥܢܝ مثلا ܬܒܪܝ ܐܘ ܛܟܣܐ ܐܝܬܠܢ ܥܡܠܝܬܐ ܕܒܪܝ ܒܘܠܒܠܐ، ܒܘܠܒܠܐ ܝܥܢܝ اختلال. ܝܕܥܝܬܘܢ ܥܡܠܝܬܐ ܒܪܝܐ مثلا ܒܬܒܪܬܐ ܕܫܒܥܐ ܐܘ ܕܥܒܬܝ، ܫܚܠܦܬܐ ܠܟܬܠܐ، ܒܙܝܥܢܬܐ ܓܘܗ، ܚܙܝ ܓܝܘܠܘܓܝܐ ܛܟܣܐ ܕܥܩܒܬܐ ܠܚܕܟܡܐ ܛܒܩ̈ܐ ܫܒܥܐ ܩܠܝܒܐ ܝܠܗ. ܐܗܐ ܒܘܠܒܠܐ ܕܕܘܓܡܐ ܕܥܩܒܬܐ ܛܒܩ̈ܐ، ܐܟܐ ܐܗܐ ܒܘܠܒܠܐ ܥܩܒܬܐ ܛܒܩ̈ܐ ܫܒܥܐ ܡܬܒܝ ܣܘܝܦܐ ܩܕܡ ܓܝܘܠܘܓܝܐ ܕܢܣܝ ܬܚܦܬܐ ܕܥܘܡܪܐ ܦܚܡܝܐ ܠܫܒܥܐ. ܛܒܩ̈ܐ ܐܝܬܠܢ ܓܕܐ، ܐܝܬܠܢ ܡܨܝ ܓܝܘܠܘܓܝܐ ܫܩܠܝ ܣܢܕܬܐ، ܡܥܢܐ ܪܒܐ ܝܨܝܦܐ ܝܠܗ ܩܛܥܐ ܓܝܘܠܘܓܝܐ. ܕܐܬܚ ܩܛܥܐ ܓܝܘܠܘܓܝܐ ܡܘܕܝ ܝܠܗ؟ ܠܦܫܛܬܐ ܕܦܘܠܚܢܐ ܡܟܦܫܝ ܓܝܘܠܘܓܝܐ ܡܘܕܥܢܘܬܐ ܡܢ ܟܠܝܗܝ ܫܘܦܢ̈ܐ ܕܐܪܥܐ ܝܕܝܥܐ ܒܛܒܩ̈ܐ ܕܫܒܥܐ، ܕܠܐ ܓܠܝܚ ܠܗܝ ܥܩܒܬܐ ܛܒܩ̈ܐ ܠܒܘܠܒܠܐ. ܡܢ ܐܢܝ ܡܘܕܥܢܘܬܐ ܡܘܬܒ ܠܗ ܓܝܘܠܘܓܝ ܩܛܥܐ ܓܝܘܠܘܓܝܐ. ܕܐܬܚ ܡܘܕܝ ܝܠܗ؟ ܝܠܗ ܣܕܝܪܘܬܐ ܠܛܒܩ̈ܐ ܕܫܒܥܐ، ܐܝܟܐ ܕܗܘܐ ܓܘܗ ܛܒܩ̈ܐ ܫܒܥܐ ܒܘܫ ܥܬܝܩ̈ܐ ܓܘ ܠܬܚܬ. ܝܕܥܝܬܘܢ ܕܝ ܚܙܚ ܐܗܐ عملية ܕܐܟܝ ܒܪܝܐ. ܚܘܪ ܠܐܟܐ. ܬܚܘܪ ܬܪܝܢ ܐܘܪ̈ܚܬܐ ܡܦܠܚܝ ܓܘܗ ܓܝܘܠܘܓܝܐ ܩܛܥܐ ܓܝܘܠܘܓܝܐ. ܐܟܐ ܐܝܬܠܢ ܫܘܠܫܠܐ، ܡܘܕܝ ܝܠܗ ܡܪܐ ܩܛܥܐ ܓܝܘܠܘܓܝܐ؟ ܝܠܗ ܫܘܠܫܠܐ ܛܘܦܣܢܝܐ ܠܛܒܩ̈ܐ ܕܫܒܥܐ ܚܒܫܝ ܟܠܝܗܝ ܚܦܘܪ̈ܐ، ܘܬܘܪܨܐ ܐܝܬܠܢ ܫܒܥܐ ܝܕܝܥܐ ܥܠ ܐܪܥܐ ܣܕܝܪܘܬܐ ܫܘܠܫܠܐ ܡܢ ܥܬܝܩܐ ܠܚܕܬܐ. ܬܟܠܝ ܓܝܘܠܘܓܝܐ ܥܠ ܩܛܥܐ ܓܝܘܠܘܓܝܐ ܠܦܘܫܩܐ ܕܫܘܠܫܠܐ، ܝܥܢܝ سلسلة ܛܒܩ̈ܐ ܕܫܒܥܐ ܐܝܟ ܡܦܠܚܝ ܠܗ ܠܬܚܬ ܛܒܩ̈ܐ ܕܫܒܥܐ ܣܕܝܪܘܬܐ ܛܟܣܬܐ ܕܥܩܒܬܐ. ܚܘܪ ܠܐܟܐ، ܐܝܐ ܝܠܗ ܩܛܥܐ ܓܝܘܠܘܓܝܬܐ. ܫܘܠܫܠܐ ܕܫܒܥܐ ܚܙܝܬܘܢ ܕܐܟܝ ܝܠܗ ܡܢ ܥܬܝܩܐ ܠܚܕܬܐ ܗܘܝ. ܐܗܐ ܝܠܗ ܩܛܥܐ ܓܝܘܠܘܓܝܐ. ܒܚܙܚ ܠܐܟܐ ܬܠܬܐ ܫܘܠܫܠ̈ܐ ܫܒܥܐ ܕܐܠܦ ܒܝܬ ܓܡܠ. ܝܕܥܝܬܘܢ ܡܢ ܬܠܬܐ ܫܘܦܢ̈ܐ ܡܫܚܠܦ̈ܐ، ܝܥܢܝ ܐܢܐ ܡܢ ܬܠܬܐ ܫܘܦܢ̈ܐ ܡܫܚܠܦ̈ܐ، ܠܐ ܝܠܗ ܡܢ نفس ܦܢܝܬܐ، ܡܢ نفس، ܚܕܟܡܐ ܛܒܩ̈ܐ ܕܫܒܥܐ ܓܠܝ ܓܘ ܝܬܝܪ ܡܢ ܚܕ ܫܘܠܫܠܐ، ܒܢܝ ܓܝܘܠܘܓܝܐ، ܩܛܥܐ ܓܝܘܠܘܓܝܐ، ܒܚܒܛܐ ܕܫܘܠܫܠܐ ܛܒܩ̈ܐ ܫܒܥܝܐ، ܡܬܥܩܘܢ̈ܐ ܙܒܢܢ̈ܐ ܡܢ ܦܢܝܬܐ ܕܬܒܝܠ. ܚܙܘܡܘܢ ܕܐܟܝ ܝܠܗ ܬܠܬܢ ܡܟܘܦܫܠܗ ܕܐܟܝ ܗܘܝ، ܡܢ ܥܬܝܩܐ ܗܠ ܚܕܬܐ. ܐܢܐ ܝܠܗ ܚܕܬܐ. ܐܢܐ ܬܠܬܐ ܦܢܝܬܐ ܐܝܡܢ ܕܝܠܗ ܡܟܘܦܫܠܗ ܐܝ ܗܠ ܠܐܟܐ ܐܝܐ ܛܒܩܐ ܝܠܗ، ܘܐܗܐ ܛܒܩܐ ܝܠܗ ܐܝܐ، ܘܐܝܬܠܢ ܐܗܐ ܛܒܩܐ ܐܚܪܬܐ ܝܠܗ ܐܝܐ، ܝܠܗ ܩܛܥܐ ܓܝܘܠܘܓܝܐ، ܝܠܗ ܣܕܝܪܘܬܐ ܠܛܒܩ̈ܐ ܕܫܒܥܐ، ܐܝܟܐ ܕܗܘܐ ܓܘܗ ܛܒܩ̈ܐ ܕܫܒܥܐ ܒܘܫ ܥܬܝܩܐ ܠܚܕܬܐ. ܠܬܚܬ. ܥܬܝܩܐ ܗܘܝ ܠܬܚܬ. ܐܝܬܠܢ ܕܐܬܚ ܦܬܐ ܐܚܪܬܐ. ܐܝܬܠܢ ܚܙܘܡܘܢ ܠܐܟܐ ܝܠܗ ܪܘܟܒܐ ܕܛܒܩ̈ܐ ܕܫܒܥܐ ܕܐܟܝ ܗܘܝ. ܐܚܢܝ ܐܡܝܪܢ ܡܢ ܥܬܝܩܐ ܗܘܝ ܠܚܕܬܐ. ܐܝܬܢ ܨܠܦܐ ܬܘܪܐ ܓܘ ܩܠܦܐ ܕܐܪܥܐ، ܫܪܥܐ ܥܠ ܝܘܪܟܐ ܕܟܬܠܐ ܡܢ ܩܠܦܐ ܚܕ ܠܦܘܬ ܐܚܪܢܐ. ܚܙܝܬܘܢ ܕܐܟܝ ܝܠܗ ܣܕܝܪܐ. ܥܠܝܠܘܬܐ، ܫܒܥܐ ܦܫܝܪ̈ܐ ܨܠܚܝ ܐܝܬܠܢ ܐܘܪܚܝܗܝ ܠܓܘܝܐ ܕܫܒܥܐ ܐܚܪ̈ܢܐ ܘܩܝܪ ܓܘܗ. ܚܙܘܡܘܢ ܕܐܟܝ ܝܠܗ ܦܝܫܐ. ܚܙܝܬܘܢ ܫܒܥܐ ܦܫܝܪܐ ܗܘ ܕܨܠܚ ܐܘܪܚܝܗܝ ܠܓܘܝܐ، ܕܐܟܝ ܝܠܗ ܦܝܫܐ، ܕܐܟܝ ܝܠܗ ܐܣܟܝܡ ܕܝܗ. ܕܥܒܬܐ ܓܕܫܐ ܕܥܒܬܐ ܒܥܕܢܐ ܕܦܠܡܝ ܛܒܩܐ ܕܫܒܥܐ، ܘܦܝܫܝ ܟܘܣܬܢܝܐ ܒܥܒܘܕܘܬܐ ܕܚܝܠܐ ܓܘܝܐ ܕܐܪܥܐ. ܐܚܢܝ ܐܡܝܪܢ ܐܟܐ، ܚܙܝܬܘܢ ܐܝܡܢ ܕܥܒܪܢ ܓܘ ܥܩܒܬܐ ܕܛܒܩܐ، ܒܪܐ ܚܕ ܚܝܠܐ ܓܘܝܐ، فمن ܗܕܟ ܒܬ ܒܪܐ ܕܥܒܬܐ، ܕܥܒܬܐ ܓܘ ܫܒܥܐ. ܡܢ ܥܬܝܩܐ ܠܚܕܬܐ ܠܥܠ. ܐܝܬܢ ܓܢܝܬܐ، ܓܢܝܬܐ، ܚܙܝܬܘܢ ܠܗ ܓܢܝܬܐ ܕܐܢܐ ܫܒܥܐ ܕܐܟܝ ܝܠܗ ܦܝܫܐ. ܐܗܐ ܥܡܠܝܬܐ ܦܝܫܐ ܝܠܗ ܒܡܠܝܘܢ̈ܐ ܕܫܢ̈ܐ، ܠܐ ܝܠܗ ܦܝܫܐ ܡܐܟ ܐܕܝܘܡ ܬܡܠ ܘܒܘܡܐ ܐܚܪܢܐ ܕܐܟ ܐܕܝܘܡ ܝܘܡܐ. ܝܢ ܒܚܕ ܝܘܡܐ ܬܪܝ ܠܐ. ܓܢܝܬܐ، ܓܕܫܐ ܓܢܝܬܐ ܒܥܕܢܐ ܕܨܠܝܬܐ ܕܛܒܩܐ ܕܫܒܥܐ، ܦܝܫܝ ܓܢܝܐ ܒܥܒܕܘܬܐ ܕܚܝܠܐ ܓܘܝܐ، ܐܦ ܐܝܐ ܝܠܗ ܒܥܒܕܘܬܐ ܕܚܝܠܐ ܓܘܝܐ. ܒܬ ܐܬܚ ܐܝܟܢܝܘܬܐ ܬܪܨܐ ܥܘܪܩܠܐ ܩܕܡ ܫܪܪܬܐ ܕܗܘ ܡܥܩܒܬܐ ܕܛܒܩܐ. ܐܝܬ ܪܘܟܒܐ ܓܝܘܠܘܓܝܐ ܬܪܝܢܐ، ܡܥܒܕ ܬܪܨܐ ܫܘܚܠܦܐ ܕܛܟܣܐ ܕܒܥܬܐ ܕܪܓܝܠܐ ܥܠ ܛܒܩܐ ܘܡܬܪܨܐ ܗܕܐ ܐܝܟܢܝܘܬܢ ܥܘܪܩܠܐ ܩܕܡ ܫܪܪܬܐ ܕܕܘܓܡܐ ܕܛܒܩܐ ܘܛܒܩܐ ܠܬܚܬ ܘܥܘܡܪܐ ܦܚܡܝܐ ܬܪܨ ܐܝܟ ܨܠܦܐ ܘܥܠܝܠܘܬܐ ܢܘܪܢܝܐ. ܓܕܫ ܥܪܩܠܐ ܐܝܬܠܢ. ܠܐܟܐ ܐܬܚ ܪܘܟܒܐ ܒܘܠܒܠܐ، ܝܥܢܝ ܡܘܕܝ ܝܠܗ ܐܢܝ ܣܒܒ ܒܘܠܒܠܐ ܕܪܘܟܒܐ ܕܛܒܩܐ ܕܫܒܥܐ؟ ܡܘܕܝ ܗܘܐ ܐܢܝ ܣܒܒ ܥܒܝܕ ܠܗܝ ܥܩܒܬܐ ܕܐܗܐ ܛܒܩܐ؟ ܐܝܬܠܢ ܠܐܟܐ مهم ܝܠܗ، ܠܐܟܐ ܝܠܗ، ܡܘܕܝ ܝܠܗ؟ ܛܦܣܢ̈ܐ ܕܥܒܬܐ ܘܓܢܝܬܐ ܘܨܠܦܐ ܘܥܠܝܠܘܬܐ ܝܠܗ ܐܢܝ ܕܓܕܫ ܠܗ ܕܥܒܝܕ ܠܗ، ܐܢܝ ܝܠܗ ܓܕܫܐ ܕܥܒܝܕ ܠܗ ܒܘܠܒܠܐ ܒܪܘܟܒܐ ܕܛܒܩܐ ܕܫܒܥܐ. ܝܕܥܝܬܘܢ ܒܓܠܝܐ ܝܠܗ ܓܘ ܐܣܟܝܡܐ ܕܬܠܬܐ ܦܠܛܐ ܕܥܒܬܐ ܘܓܢܝܬܐ ܓܘ ܛܒܩܐ ܕܫܒܥܐ. ܝܥܢܝ ܣܒܒ، ܝܥܢܝ ܥܠܬܐ ܕܐܗܐ ܕܥܦܝܬܐ ܕܒܪܐ ܠܗ ܓܘ ܛܒܩܐ ܕܫܒܥܐ ܓܢܝܬܐ ܝܠܗ ܐܢܐ ܥܡܠܝܬ̈ܐ ܕܥܒܬܐ ܘܓܢܝܬܐ ܘܨܠܦܐ ܘܥܠܝܠܘܬܐ. ܝܕܥܝܬܘܢ ܨܠܦܐ ܕܒܪܐ ܠܗ ܝܢ ܚܝܠܐ ܕܒܪܐ ܠܗ ܓܘܝܐ ܕܐܗܐ ܫܒܥܐ ܩܡ ܒܪܐ ܠܗ ܒܐܗܐ ܐܣܟܝܡܐ، ܝܥܢܝ ܗܘܝ ܦܠܝܛܐ ܒܐܗܐ ܐܣܟܝܡܐ. ܐܝܬܠܢ ܠܐܟܐ ܬܘܪܥܬܐ ܓܘ ܩܛܥܐ ܐܡܪܚ ܠܐ ܐܘܝܘܬܐ، ܝܥܢܝ عدم التوافق. ممكن ܠܨܠܦܐ، ܥܠܝܠܘܬܐ، ܥܠܝܠܘܝܬܐ ܕܫܒܥܐ، ܥܒܕܢܘܝܬܐ ܕܥܒܬܐ ܘܓܢܝܬܐ ܡܛܪܣ ܣܘܝܦܐ، ܥܡܠܝܬܐ ܕܬܫܥܝܬܐ ܕܫܒܥܐ. ܐܝܟ ܡܐܫܪܝܬܘܢ ܠܗ. ممكن ܠܨܠܦܐ ܘܥܠܝܠܘܝܬܐ ܕܫܒܥܐ، ܡܥܒܕܢܘܝܬܐ ܕܥܒܬܐ ܘܓܢܝܬܐ، ܡܛܪܣܝ ܣܘܝܦܐ ܠܥܡܠܝܬܐ ܐܝܬܠܢ ܬܫܥܝܬܐ ܕܫܒܥܐ. ܫܒܘܩ ܡܢ ܐܗܐ، ܗܘܐ ܚܕܟܡܐ ܓܗ̈ܐ ܛܒܩܐ ܕܫܒܥܐ ܛܠܝܩܐ ܟܠܢܐܝܬ ܓܘ ܩܛܥܐ ܓܝܘܠܘܓܝܐ. ܐܝܬܠܢ ܠܐܟܐ ܡܐܟ ܕܡܨܘܬ ܠܢ ܐܝܟ ܕܝܠܗ ܒܐܡܪܐ، ܐܝܬܠܢ ܡܐܟ ܕܐܡܝܪܢ ܠܐ ܐܘܝܘܬܐ. ܡܘܕܝ ܝܠܗ ܠܐ ܐܘܝܘܬܐ؟ ܠܐ ܐܘܝܘܬܐ ܝܠܗ ܩܛܥܬܐ ܓܘ ܩܛܥܐ ܓܝܘܠܘܓܝܐ ܬܪܨ ܒܥܕܢܐ ܕܡܓܠܝ ܛܒܩܐ ܕܫܒܥܐ، ܐܘ ܒܥܕܢܐ ܕܟܠܝܐ ܪܓܠܬܐ ܒܪܓܝܠܐ ܠܡܬܚܐ ܝܪܝܟܐ ܡܢ ܙܒܢܐ. ܐܦ ܐܟܐ ܦܘܢܝܐ ܕܫܪܪ ܒܐܡܪܐ ܝܠܗ، ܡܝܕܥ ܚܫܚܬܐ ܠܐ ܐܘܝܘܬܐ. ܕܐܟܝ ܠܐܟܐ ܡܘܕܝ ܝܠܗ ܒܐܡܪܐ؟ ܝܠܗ ܩܛܥܬܐ ܓܘ ܩܛܥܐ ܓܝܘܠܘܓܝܐ، ܝܕܥܝܬܘܢ ܐܝ ܕܒܪܐ ܠܗ ܡܘܕܝ؟ ܡܢ ܡܓܠܝ ܛܒܩܐ ܕܫܒܥܐ، ܐܘ ܒܥܕܢܐ ܕܟܠܝܬܐ ܕܪܓܠܐ ܪܓܠܬܐ ܒܪܓܠܐ ܠܡܬܚܐ ܝܪܝܟܬܐ ܡܢ ܙܒܢܐ. مهم ܝܠܗ ܐܘܐ. ܐܝܬܠܢ ܕܐܬܚ ܡܚܘܝܢ̈ܐ. ܐܝܬܠܢ ܠܐ ܐܘܝܘܬܐ ܐܡܝܪܢ ܡܘܕܝ ܝܠܗ، ܕܐܟܝ ܬܪܨ ܠܐ ܐܘܝܘܬܐ؟ ܙܘ ܐܝܬܠܢ ܬܪܝܢ ܥܡܠܝܬ̈ܐ، ܐܝܐ ܠܐ ܐܘܝܘܬܐ ܕܐܟܝ ܝܠܗ ܒܪܝܐ. ܩܛܥܬܐ ܐܘ ܪܓܠܬܐ. ܓܪܦܝ ܪܓܠܐ ܦܠܝܛܐ ܡܢ ܡܓܠܝܬܐ. ܡܓܠܝܬܐ ܕܐܟܝ ܒܪܝܐ؟ ܐܡܐ ܒܐܘܪܚܐ ܕܗܘܐ ܐܝܡܢ ܕܦܘܚܝ ܚܠܢ̈ܐ ܝܢ ܡܝܐ ܡܢ ܬܠ̈ܐ ܐܘ ܛܘܪ̈ܢܐ. ܚܙܝܬܘܢ ܡܢ ܬܠ̈ܐ ܐܘ ܛܘܪ̈ܢܐ ܕܐܟܝ ܝܠܗ ܒܪܝܐ، ܘܪܓܠܝ ܓܘ ܦܢܝܬܐ ܟܘܦܐ ܪܓܠܝ، ܝܥܢܝ يترسب. ܙܘܡܐ ܐܝܡܢ ܕܝܠܗ ܪܓܠܐ ܐܢܐ ܪܓܠܐ ܕܟܐܦܐ، ܪܓܠܬܐ ܡܘܕܝ ܝܠܗ ܒܪܝܐ؟ ܚܙܝܬܘܢ ܦܢܝܬܐ ܟܘܦܬܐ ܝܠܗ ܒܘܬ ܡܙܝܕܐ ܩܛܥܬܐ ܣܢܕܬܐ ܕܒܪܓܠܬܐ ܒܘܬ ܐܗܐ ܒܟܠܝܐ ܪܓܠܬܐ. ܘܕܥܪܐ ܣܢܕܬܐ ܚܘܪܘܢ ܙܝܕ ܠܗ ܐܟܐ ܪܓܠܐ، ܚܙܝܬܘܢ ܐܝܐ ܠܐ ܐܘܝܘܬܐ ܝܠܗ ܐܡܪܚ ܠܗ. ܒܪܓܠܐ ܒܘܬ ܐܗܐ ܡܫܪܝܐ ܪܓܠܬܐ. ܡܓܠܝܬܐ، ܡܓܠܝܬܐ ܝܥܢܝ ܐܡܪܚ تعرية ܕܐܟܝ ܒܪܝܐ. ܬܪܨܐ ܩܠܦܐ ܡܢ ܩܒܒܐ ܦܢܝܬܐ ܝܠܗ ܦܐܫ ܓܠܝܚܐ ܠܡܓܠܝܬܐ ܒܥܒܕܐ ܕܦܘܚܐ، ܐܝܐ ܡܓܠܝܬܐ ܕܒܪܐ، ܡܓܠܝܬܐ ܒܐܘܪܚܐ ܕܦܘܚܐ ܘܡܝܐ. ܡܫܪܝܐ ܪܓܠܬܐ ܚܕ ܒܐܚܪܬܐ. ܡܫܪܝܐ ܪܓܠܬܐ، ܚܙܝܐ ܝܬܘܢ ܡܢ ܦܢܝܬܐ ܪܡܢܐ ܨܠܝ ܠܗ ܟܘܦܐ. ܐܝܐ ܐܡܪܚ ܠܗ ܐܘܝܘܬܐ. ܐܝܬܠܢ ܦܐܬܐ ܐܚܪܝܬܐ، ܐܝܬܠܢ ܐܬܝܐ ܝܠܗ ܒܘܬ ܐܝܟܢܝܘܬܐ ܕܠܐ ܐܘܝܘܬܐ، ܐܝܬܠܗ ܐܕܫ̈ܐ ܕܝܗ، ܐܝܬܠܢ ܠܐ ܐܘܝܘܬܐ ܩܛܥܬܐ، ܐܝܬܠܢ ܠܐ ܐܘܝܘܬܐ ܛܒܩܝܐ، ܬܠܬܐ ܐܕܫ̈ܐ ܝܠܗ، مهم ܝܠܗ، ܐܝܟܢܝܘܬܐ ܕܠܐ ܐܘܝܘܬܐ، ܠܐ ܐܘܝܘܬܐ ܩܛܥܝܬܐ، ܐܝܬܠܢ ܠܐ ܐܘܝܘܬܐ ܛܒܩܝܬܐ، ܠܐ ܐܘܝܘܬܐ ܙܘܝܬܢܝܬܐ، ܙܘܝܝܐ، ܕܐܟܝ ܗܘܝ، ܝܕܥܝܬܘܢ، ܐܢܐ ܩܪܝܬܘܢ ܠܝ ܒܣ ܫܡܐ ܒܥܝܢ، ܕܐܟܝ ܐܝܬܠܗ ܐܘܝܘܬܐ ܩܛܥܝܐ ܐܝܟܐ ܕܒܨܪ ܣܗܡܐ ܡܢ ܫܘܫܝܐ ܛܒܩܝܐ، ܝܕܥܝܬܘܢ ܫܒܥܐ ܣܘܗܝ̈ܐ، ܗܕܟܐ ܗܘܝ ܣܘܗܝ̈ܐ ܠܐ ܐܘܝܘܬܐ. ܐܝܬܠܢ ܠܐܟܐ، ܐܝܬܠܗ ܠܐ ܐܘܝܘܬܐ ܛܒܩܝܐ، ܩܛܥܬܐ، ܐܝ ܛܒܩܝܐ، ܐܝܟܐ ܕܢܦܠܝ ܛܒܩܐ ܫܒܥܝܐ ܪܓܝܠܐ ܥܠ ܫܛܚܐ ܕܡܓܠܝܬܐ ܫܒܥܐ ܢܘܪ̈ܝܐ، ܐܘ ܡܫܘܚܠܦ ܠܗܝ ܠܐ ܛܒܩܝܐ. ܐܝܬܠܗܝ ܐܝܐ ܙܘܝܝܐ ܕܐܟܝ ܗܘܝ، ܚܙܝܬܘܢ ܪܓܠܬܐ ܐܝܡܢ ܒܪܝܐ ܕܐܟܝ ܫܩܠܝ ܫܘܦܐ. ܐܝܬܠܗ ܠܐ ܐܘܝܘܬܐ ܙܘܝܝܐ ܒܝܢ ܛܒܩܐ ܫܒܥܐ ܐܘܦܩܝܐ ܘܛܒܩܐ ܐܚܪܢܐ ܓܒ ܡܟܘܣܝܐ. ܫܡܐ ܟܠ ܐܕܫ̈ܐ ܡܢ ܐܕܫ̈ܐ ܕܠܐ ܐܘܝܘܬܐ ܪܫܝܐ، ܐܡܪܝܬܘܢ ܩܛܥܬܐ ܘܛܒܩܝܐ ܘܙܘܝܝܐ. ܠܐܟܐ ܐܬܐ ܠܢ ܚܘܬܡܐ ܕܐܗܐ ܣܗܡܐ، ܐܟܐ ܩܪܝܬܘܢ ܠܗ ܟܠ ܓܕܝܡܐ، ܡܝܕܥ ܟܠ ܐܝܬܠܢ ܐܟܐ ܡܣܬܟܠܢܘܬܐ ܣܘܟܠܝ، ܫܒܥܐ ܦܝܫܝ، ܫܒܥܐ ܦܝܫܝ ܥܠ ܒܝܢ ܫܒܥܐ ܐܚܪ̈ܢܐ ܕܩܝܪ، ܦܐܫ ܡܫܘܡܗܐ، ܡܘ ܐܡܪܚ ܠܗ؟ ܡܘ ܐܡܪܚ ܠܗ؟ ܝܠܗ ܓܡܠ ܥܠܝܠܘܬܐ. ܫܘܐܠܐ ܕ5 ܙܚܘܪ ܬܪܝܢ، ܓܕܫܐ ܥܒܕ ܠܗ ܒܘܠܒܠܐ ܫܘܫܐ ܠܛܒܩܐ ܕܫܒܥܐ، ܡܚܠܝܬܘܢ ܠܗ ܐܠܝ ܡܢܗܪ ܕܐܟܝ ܦܝܫܝ ܡܘܦܠܚܝ ܝܕܘܥ̈ܐ ܦܝܙܝܩܝ̈ܐ ܓܘ ܬܚܡܬܐ ܕܐܝ ܠܐ ܒܥܝܢ ܡܢܘܟܘܢ. ܫܘܐܠܐ ܕ5 ܡܚܠܝܬܘܢ ܠܗ ܐܠܝ واجب.